ଆସନ୍ତୁ ଆମେମାନେ ବାକ୍ୟର ନିକଟବର୍ତ୍ତୀ ହେବା ଆଉ ବାକ୍ୟ ଅଧ୍ୟୟନ କରିବା ସେହି ଲୂକ 24 ଅଧ୍ୟାୟର 1ରୁ 9 ପଦ ପର୍ଯ୍ୟନ୍ତ। ଆଜି ହଉଛେ ପୁନରୁତ୍ଥାନର ଦିନ। ଆଉ କାହାର ପୁନରୁତ୍ଥାନ ହେଲା? ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ପୁନରୁତ୍ଥାନ ହେଲା। ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ପୁନରୁତ୍ଥାନ କାହେଲା ଯେ ହେଲା? ଯେହେତୁ ସେ ମୃତ୍ୟୁବରଣ କଲେ। ପ୍ରଭୁ ଯୀଶୁ ଖ୍ରୀଷ୍ଟ କାହେଲା ଯେ ମୃତ୍ୟୁବରଣ କଲେ? ଆମେ ଗତ ସପ୍ତାହ, ପ୍ରାୟ ଗୁଟେ ସପ୍ତାହ ଆମେ କାଣା ପାଳନ କରୁଥିନା? ସେ ସପ୍ତାହକେ କାଣା କୁହାଯାଉଥିଲା? ଦୁଃଖ ଭୋଗ ସପ୍ତାହ। କିଏ ଦୁଃଖ ଭୋଗ କରୁଥିଲେ? ପ୍ରଭୁ ଯୀଶୁ ଦୁଃଖ ଭୋଗ କରୁଥିଲେ। ଆଉ ସେ ତାଙ୍କର ଦୁଃଖ ଭୋଗକେ ଆମେ ପାଳନ କରୁଥିନା। କାଣା ସେ ଗୁଟେ ସପ୍ତାହ ତକ୍ ପୁରା ଦୁଃଖ ଭୋଗ କରିଛନ୍ କେଁ? ଗତ ସପ୍ତାହ ଦୁଃଖ ଭୋଗ ସପ୍ତାହ ଥିଲା। କାଁ ହେଲା ଯେ ବେଲେ, କାଣା ବୋଲି କୁହାଯାଏସି ଯେ ଯେତେବେଲେ ବଡ଼ଦିନ ଆଏସି ଡିସେମ୍ବର ମାସେ, ଯେତେବେଲେ ଡିସେମ୍ବର ମାସ ପଲେଇ ଆଏସି, ଆମେ କାଣା କହେସୁଁ? ଇ ମାସ କାଏ ମାସ? ଉତ୍ସାହର ଗୁଟେ ମାସ, ଆନନ୍ଦ କରିବାର ଗୁଟେ ମାସ। ଆଉ କାଣା ବୋଲି କହେସୁଁ? ସେଇ ପର୍ବକେ ପାଳନ କରିବାର ଗୁଟେ ମାସ। ପୁରା ମାସ ସାରା ଆମେ ସେଟା ପାଳନ କରସୁଁ କେଁ? ନାଇଁ କରୁ, ଗୁଟେ ଦିନ ଖାଲି ପାଳନ କରସୁଁ। ତଥାପି ଆମେ ପୁରା ସେ ମାସକେ କାଁ ବୋଲି କହେସୁଁ ଯେ ଗୁଟେ ବଡ଼ ଦିନର ମାସ ବୋଲିକିନା ଆମେ କହିଥାଉ, ଗୁଟେ ଆନନ୍ଦିତ ହେବାର ଗୁଟେ ମାସ ବୋଲି କହିଥାଉ। ଠିକ୍ ସେହି ପ୍ରକାରେ ସେଇ ସପ୍ତାହରେ, ସେ ସପ୍ତାହ ସାରା ପ୍ରଭୁ ଯୀଶୁ ଖ୍ରୀଷ୍ଟ ଦୁଃଖ ଭୋଗ କରିନଥିଲେ, ମାତ୍ର ଗୋଟିଏ ରାତ୍ରି ସେ ଦୁଃଖ ଭୋଗ କରିଥିଲେ। ଆଉ ସେହି ସପ୍ତାହରେ ସେ ରାତ୍ରି ପଡ଼ିଥାଏ, ସେଥି ନିମନ୍ତେ ଆମେ ସେ ସପ୍ତାହକୁ କ'ଣ ବୋଲି କହିଥାଉ? ଦୁଃଖ ଭୋଗ ସପ୍ତାହ ବୋଲି କହିଥାଉ। ଆଉ ଯେତେବେଳେ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ତାଙ୍କର ଦୁଃଖ ଭୋଗ ସପ୍ତାହ ଆସିଲା, ସେ ଦୁଃଖ ଭୋଗ କଲେ। ତାପରେ ଗୋଟିଏ ଦିନ ଆସିଲା, ରବିବାର ଦିନ। ଆଉ ସେ ଦିନକୁ ଆମେ କ'ଣ ବୋଲି ପାଳନ କରୁଅଛୁ? ପୁନରୁତ୍ଥାନର ଦିବସ ବୋଲି ପାଳନ କରୁଅଛୁ। କାରଣ କ'ଣ? ଯେହେତୁ ପ୍ରଭୁ ଯୀଶୁ ଖ୍ରୀଷ୍ଟ ଗତ ଦିନମାନଙ୍କରେ ସେ ତାଡ଼ିତ ହେଲେ, ନିନ୍ଦିତ ହେଲେ, ଅପମାନିତ ହେଲେ, କଷ୍ଟ ସହିଲେ ଆଉ ମୃତ୍ୟୁଭୋଗ କଲେ, ଆଉ ଗୋଟିଏ ଦିନ ଆସିଲା, 3 ଦିନ ପରେ ସେ ପୁନରୁତ୍ଥିତ ହେଲେ, ଆଉ ସେଥି ନିମନ୍ତେ ଆମେମାନେ ଖୁସିରେ ଏହି ଦିନକୁ ପାଳନ କରିଥାଉ। Praise the Lord. Hallelujah. ଆମେ କେତେଟା ବିଷୟ ଦେଖିମା ଆଜି, ଯେନ୍ଟା ଆମେ ଅଧ୍ୟୟନ କଲା। ମୁଇଁ ପୁଣି ଥରେ 1 ପଦରୁ ପଢ଼ବା ନିମନ୍ତେ ଚାହେଁ। ସମସ୍ତେ ଦୟାକରି ବାଇବେଲ ଦେଖନ୍ତୁ। ଆଉ ବିଶ୍ରାମବାରରେ ସେମାନେ ବିଧି ଅନୁସାରେ ବିଶ୍ରାମ କଲେ, କିନ୍ତୁ ସପ୍ତାହର ପ୍ରଥମ ଦିନର ଅତି ପ୍ରତ୍ୟୁଷରେ ସେମାନେ ସେମାନଙ୍କ ପ୍ରସ୍ତୁତ ସୁଗନ୍ଧି ଦ୍ରବ୍ୟ ଘେନି ସମାଧି ନିକଟକୁ ଗଲେ। କିଏ କିଏ ଇଟା ଯାଉଛନ୍? ମରିୟମ ମାନେ। ମରିୟମ ମାନେ କେନିକେ ଯାଉଛନ୍? ସମାଧି ସ୍ଥାନକୁ। କେନ୍ ସମାଧି ନିକେ ଗଲେ? ଯେନ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ ସମାଧି ଦିଆଯାଇଥିଲା, ସେଇ ସ୍ଥାନକୁ ସେମାନେ କାଣା ନେଇକରି ଯାଉଛନ୍? ସୁଗନ୍ଧି ଦ୍ରବ୍ୟ ବିଷୟରେ ଆଉ ଗୋଟିଏ ସ୍ଥାନରେ ଲେଖାଯାଏ ବାଇବେଲରେ। କେନ୍ ସ୍ଥାନରେ ଲେଖାଯାଏ? ଯୋହନ 12 ପର୍ବ ଟିକେ ବାହାର କରାମା। ଯୋହନ 12 ପର୍ବ ତାର 3 ପଦ ପଢ଼ମା। କାହାର ଘରେ ଏଇଟା ଥିଲେ ପ୍ରଭୁ ଯୀଶୁ ଆଉ ତାଙ୍କର ଶିଷ୍ୟମାନେ? କାହାର ଘରେ ଥିଲେ? ଲାଜାରଙ୍କର ଘରେ ଥିଲେ। ଆଉ ଲାଜାରଙ୍କର ଘରେ ଯେତେବେଳେ ଖାଇବାର୍ ଲାଗି ବସିଛନ୍, ସେତେବେଳେ କିଏ ଆସିଲେ? ମରିୟମ ଆସିଲେ ଆଉ ବିଶୁଦ୍ଧ ଜଟାମାଂସି ତୈଳ ନେଇକରି, ବହୁମୂଲ୍ୟ ତୈଳ ନେଇକରି ସେ କାଣା କରୁଛନ୍? ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ପାଦ ତଳେ ସେ ପକେଇକିନା ତାଙ୍କର ପାଦକେ ଧୋଇ ଦଉଛନ୍ ସେ ବହୁମୂଲ୍ୟ ବିଷୟ ନେଇକରି, ଆଉ ତାଙ୍କର କେଶରେ ତାହା ପୋଛିଦେଲେ। ତାପରେ ଆମେ ପଢ଼ମା 7 ନମ୍ବର ପଦ। ଯେତେବେଳେ ମରିୟମ ସେ ବିଶୁଦ୍ଧ ତୈଳକେ ନେଇକରି କାଣା କଲେ? ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ତାଙ୍କର ପାଦ ତଳେ ଧୋଇଦେଲେ, ତାଙ୍କର ପାଦକୁ ଧୋଇଦେଲେ, ସେତେବେଳେ ତାଙ୍କର ଶିଷ୍ୟମାନେ କାଣା ବୋଲି କହିଲେ ଯେ ଇଟା ଅପବ୍ୟବହାର କରାଗଲା ବୋଲି। ଏତେ ବହୁମୂଲ୍ୟ ବିଷୟକେ କେନ ପକାଗଲା? ଧ୍ୟାନ ଦେଇ ଶୁଣମା, କେନ ପକାଗଲା? ପାଦ ତଳେ ପକାଗଲା। କାଣା ଯେ ପାଦ ତଳେ ପକାଗଲା? ଗୁଟେ ବହୁମୂଲ୍ୟ ବିଷୟକେ କେନ ପକାଗଲା? ପାଦ ତଳେ ପକାଗଲା। ଯେତେବେଳେ ମୁଇଁ ସ୍କୁଲ ଯାଉଥିନି ଛୋଟ୍ ବେଲେ, ଯେତେବେଳେ ଆମେ ତଲେ ବସୁଥିନୁ ସ୍କୁଲରେ, ଆଉ ଖେଲି ଯାଉଥିନୁ କି ଖାଇ ଯାଉଥିନୁ, ସେତେବେଳେ ଯଦି ବହି ମାଡ଼ି ହେଇଯାଉଥିଲା ବେଲେ କାଁ ବୋଲି କହୁଥିଲେ? ଯେ ପାଠକେ ନେଇ ମାଡ଼ନ୍। କାଁ ହେଲା ଯେ ସେଟା ଗୁଟେ ବହୁମୂଲ୍ୟ ବିଷୟ, ସେନୁ ଆମେ ଜ୍ଞାନ ପ୍ରାପ୍ତ ହେସୁଁ। ଠିକ୍ ସେନ୍ତା ଯେତେବେଲେ ବହିକେ ମାଡ଼ି ଦଉଥିନୁ, ସେତେବେଲେ କହୁଥିଲେ ଯେ ବହିକେ ନେଇ ମାଡ଼ନ୍। ତାହେଲେ ପାଦ ଗୁଟେ କେନ୍ତା ଜାଗା? ମୁକୁଟକେ ପାଦରେ ପିନ୍ଧସନ୍ କେଁ? ନେଇ ପିନ୍ଧନ୍। କାହେଲେ ନେଇ ପିନ୍ଧନ୍? ସବକନୁ ନୀଚ ସ୍ଥାନ କେନ୍ଟା ଆମର୍ ଶରୀରର? ପାଦ। ପାଦ କାଣା ମାଡ଼ସି? ସବୁ ଧୁଇଲ୍ ବାଏଲ୍, ଜଗତର ସବୁ ମଇଲା ଯାକ କେନ ଲାଗିଥିସି? ପାଦରେ ଲାଗିଥିସି। ସେଥିର୍ ଲାଗି ପାଦରେ ଆମେ କିଛି ଗୁଟେ ବହୁମୂଲ୍ୟ ବିଷୟ ଯଦି ମାଡ଼ିଦେମା ବଲେ ସେଟା ଭଲ୍ ନାଇଁସେ ବୋଲି କହେସନ୍। ଠିକ୍ ସେ ବିଷୟ ସେଦିନ ଘଟିଛେ, ଯେତେବେଲେ ଲାଜାରଙ୍କର ଗୃହରେ ପ୍ରଭୁ ଯୀଶୁ ଖ୍ରୀଷ୍ଟ ଥିଲେ, ତାଙ୍କ ପଦ ତଳେ କାଣା ହେଲା? ମରିୟମ ଆସିକରି ଗୁଟେ ବହୁମୂଲ୍ୟ ତୈଳକେ ଢାଳି ଦେଲେ। କେନ ଢାଲିଲେ? ତାଙ୍କର ପାଦରେ ଢାଲିଲେ। ପାଦ କେନ୍ତା ସ୍ଥାନ? ଶରୀରର ନୀଚ ସ୍ଥାନ। ସେଇ ସ୍ଥାନରେ ସମସ୍ତ ପ୍ରକାର ଧୂଳି ଲାଗିଥାଏ, ସମସ୍ତ ପ୍ରକାର ମଇଲା ବିଷୟ ଲାଗିଥାଏ। ଆଉ ସେଇ ସ୍ଥାନରେ କାଣା କରୁଛନ୍? ମରିୟମ ବହୁମୂଲ୍ୟ ବିଷୟକୁ ଢାଳି ଦଉଛନ୍। ଇ ବିଷୟ ଟିକେ ସୋର କର୍ମା। ପ୍ରିୟ ପ୍ରଭୁଙ୍କ ଲୋକମାନେ, ସେଦିନ ଆମେ ଯଦି ଲୁକକେ ଫେର୍ ଫିରି ଆମା ବଏଲେ ସକାଲୁ ସକାଲୁ ମରିୟମ ମାନେ କାଣା ଧରିକିନା ଯାଉଛନ୍? ସୁଗନ୍ଧି ତୈଳ ଧରିକିନା ଯାଉଛନ୍। ସେମାନେ ସୁଗନ୍ଧି ତୈଳ କାହାଲା ଯେ ଧରିକିନା ଯାଉଥିଲେ? ହଁ, ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ଶରୀରରେ ଲେପନ କରିବା ନିମନ୍ତେ ସେମାନେ ସୁଗନ୍ଧି ତୈଳ ଧରିକରି ଯାଉଥିଲେ। ଆଉ ପ୍ରଭୁ ଯୀଶୁ ଖ୍ରୀଷ୍ଟ ଯୋହନ 12ର 8 କି 9 କେନ୍ଟା ପଢ଼ଲା, 7ରେ କାଁ ବୋଲି କହୁଛନ୍ ଯେ ତୁମେ ତାକୁ ଛାଡ଼ି ଦିଅ, କାହାଲା ଯେ ସେ ସେଟା ସମାଧି ଦିନ ନିମନ୍ତେ ବ୍ୟବହାର କରବା, ସେଟା ସମାଧି ଦିନ ନିମନ୍ତେ ସେଟା ରଖିଥାଉ ବୋଲି। କିଏ ରଖିଥିବା? ମରିୟମ ରଖିଥିବେ। କାଣା ରଖିଥିବେ? ସେଇ ବହୁମୂଲ୍ୟ ତୈଳ ରଖିଥିବେ। କାଣା କରବାର୍ ଲାଗି? ସମାଧି ଦିନରେ, ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ସମାଧି ଦିନରେ ତାଙ୍କର ଶରୀରକୁ ଲେପନ କରିବା ନିମନ୍ତେ। କେନ୍ ଶରୀରକେ ଲେପନ କରିବା ନିମନ୍ତେ? ମୃତ ଶରୀରକୁ ଲେପନ କରିବା ନିମନ୍ତେ। ପ୍ରିୟ ପ୍ରଭୁଙ୍କ ଲୋକମାନେ, ମୃତ ଶରୀର କାହାକୁ ବୁଝାଏ? ଶରୀର କାହାକୁ ବୁଝାଏ? ଶରୀର ମଣ୍ଡଳୀକୁ ବୁଝାଏ। ମୃତ ଶରୀର କାହାକୁ ବୁଝାଏ? ମୃତ ମଣ୍ଡଳୀକୁ ବୁଝାଏ। ମୃତ ମଣ୍ଡଳୀ କିଏ? ପ୍ରଭୁ ଯୀଶୁ ମୃତ ହେଲେ ବୋଲି ଆମେ କେନ୍ତା ଏନେ ଜାନ୍ମା? ତାଙ୍କ ଶରୀରରେ କାଣା ନାଇଁ ଥାଏ? ଲାଷ୍ଟକେ ସେ କାଣା ସମର୍ପଣ କଲେ? ହଁ, ତାଙ୍କର ଆତ୍ମାକେ ସମର୍ପଣ କଲେ। ତାଙ୍କ ଶରୀରରୁ କାଣା ବାହାରି ଗଲା? ଆତ୍ମା ବାହାରି ଗଲା। ତାପରେ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ କେନ ରଖୁଛନ୍? ସମାଧିରେ ରଖଲେ। ସମାଧିରେ କେନ୍ ମାନେ ଥିସନ୍? ମୃତ ଲୋକମାନେ ଥିସନ୍। ମୃତ ଲୋକମାନଙ୍କର ବିଷୟରେ ଲେଖା ହେଇଛେ, ମୃତ କାମ ମାନେ ଲେଖା ହେଇଛେ କି ନି ବାଇବେଲରେ? ମୃତ କର୍ମ ମାନେ, ଯେନ୍ ମାନଙ୍କର କର୍ମ ମୃତ କର୍ମ ଥାଏ, ଯେନ୍ଟା ବାଇବେଲରେ ଲେଖା ହେଇଛେ, ମୃତମାନଙ୍କର କର୍ମ ବିଷୟରେ, ଯେନ୍ଟା ପବିତ୍ର ଆତ୍ମାଙ୍କର ଦ୍ୱାରା ହୋଇ ନଥାଏ, ସେହି ପ୍ରକାର କର୍ମ ଯଦି ଗୋଟିଏ ମଣ୍ଡଳୀରେ ଦେଖାଯାଏ, ତାହେଲେ ସେହି ମଣ୍ଡଳୀ କି ପ୍ରକାର ମଣ୍ଡଳୀ? ଗୋଟିଏ ମୃତ ମଣ୍ଡଳୀ। ସେହି ମୃତ ମଣ୍ଡଳୀ ନିକଟକୁ କେଉଁମାନେ ଯାଉଅଛନ୍ତି ସକାଳରୁ? ମରିୟମ ମାନେ। କାଣା ଧରିକିନା ଯାଉଛନ୍? ସୁଗନ୍ଧି ତୈଳ ଧରିକିନା ଯାଉଛନ୍। ବାଇବେଲରେ ଆମେ ଯଦି ପୁରାତନ ନିୟମକେ ଦେଖମା, ସେନ କାଣା ଲେଖା ହେଇଛେ? ଯେତେବେଳେ ତୈଳ କାହାକେ ବୁଝାସି? ଅଭିଷେକକେ ବୁଝାସି। କେନ୍ କେନ୍ ସ୍ଥାନରେ ଅଭିଷେକ କରାଯାଇଛେ? ରାଜା ମାନକେ ଅଭିଷେକ କରାହେଇଛେ। ସେ ରାଜା ମାନେ ବଞ୍ଚିଥିଲେ କି ମରି ଯାଇଥିଲେ? ହଁ। ଯେତେବେଳେ ସାମୁଏଲ ଦାଉଦଙ୍କୁ ଅଭିଷେକ କରିବା ନିମନ୍ତେ ଗଲେ, ସେତେବେଳେ ଦାଉଦ ଜୀବିତ ଥିଲେ। ଆଉ ଦାଉଦଙ୍କର କେନ ସେଟା ଢାଳୁଥିଲେ ସାମୁଏଲ? କେନ? ହେଲେ ମରିୟମ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ କେନ ଅଭିଷେକ କଲେ? ପାଦରେ ଅଭିଷେକ କଲେ। ଏଇଟା ଆମେ ସୋର କର୍ମା, ଆଗାମୀ ସମୟ ମାନଙ୍କରେ ଏଥିରେ କିଛି ଗୋଟେ କାମ ଅଛି। ଆମେ ଫିରି ଆମା ଲୁକ ପୁସ୍ତକକେ ପୁଣି ଥରେ ଆମେ ଟିକେ ପଢ଼ମା ତାର 1 ଆର୍ 2 ପଦ। ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ଶରୀର ସେମାନେ ନେଇ ପାଇଲେ। କେନ ନେଇ ପାଇଲେ? ସମାଧିରେ ପାଇଲେ ନାହିଁ। ଅର୍ଥାତ୍ ଯେଉଁ ସ୍ଥାନରେ ମୃତ ଲୋକମାନେ ଥାଆନ୍ତି, ସେହି ସ୍ଥାନରେ କିଏ ନଥିଲେ? ପ୍ରଭୁ ଯୀଶୁ ଖ୍ରୀଷ୍ଟ ନଥିଲେ। ଅର୍ଥାତ୍ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ଶରୀର ମୃତମାନଙ୍କ ମଧ୍ୟରେ ନଥିଲା। ଆଉ ଯେଉଁ ସ୍ଥାନରେ, ଯେଉଁ ସମାଧିରେ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ ରଖାଯାଇଥିଲା, ସେହି ସ୍ଥାନର ପଥର କାଣା ହେଇଥିଲା? ଘୁଞ୍ଚା ଯାଇଥିଲା। ଆଉ ସେମାନେ ଭିତରକେ ଯାଇକରି ଦେଖୁଛନ୍ ଯେ ସେନ କାଣା ନାଇନ? ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ଶରୀର ନାଇନ। ସେମାନେ କାଣା ପ୍ରସ୍ତୁତ ହେଇକିନା ଆସିଛନ୍? ସେମାନେ ଭାବିଥିଲେ ଯେ କାଲି ସକାଳୁ ଆମେ ଉଠମା ଆଉ ସୁଗନ୍ଧି ଦ୍ରବ୍ୟ ନେଇକରି ଆମେ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ସମାଧିନିକେ ଯିମା, ଆଉ ସେନ ତାଙ୍କର ଶରୀର ଉପରେ ସେଟା ଲେପନ କର୍ମା, ଯେହେତୁ ସେହି କାଳରେ ସେଇ ବିଷୟ କରାଯାଉଥିଲା। ଆଉ ଇମାନେ କାଣା ଭାବିଛନ୍ ଯେ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ଶରୀର ସେନ ଥିବା, ଆଉ ଆମେ ସେହି ମୃତ ଶରୀର ଉପରେ ସେହି ତୈଳକେ ଲେପନ କର୍ମା ବୋଲି ସେମାନେ ଭାବିଛନ୍। କାଁ ହେଲା ଯେ ଯେହେତୁ ମରିୟମ ପ୍ରଭୁ ଯୀଶୁ ଖ୍ରୀଷ୍ଟ ଜୀବିତ ଥିବା ସମୟରେ ସେହି କାର୍ଯ୍ୟକୁ କରିଥିଲେ, କରିଥିଲେ କି ନାଇଁ? ପ୍ରଭୁ ଯୀଶୁ ଖ୍ରୀଷ୍ଟ ଯେତେବେଳେ ତାଙ୍କର ଗୃହକୁ ଯାଇଥିଲେ, ସେହି ସ୍ଥାନରେ ମରିୟମ ତାଙ୍କର ପାଦରେ ସେଇ ବିଶୁଦ୍ଧ ତୈଳକୁ, ସେଇ ବହୁମୂଲ୍ୟ ତୈଳକୁ ଢାଳି ଦେଇଥିଲେ। ଆଉ ସେହି କାର୍ଯ୍ୟ ପୁଣି ଥରେ ସେ ସମାଧି ନିକଟରେ କରିବାକୁ ଆସୁଅଛନ୍ତି। ଆଉ ପାଦ ଧୋଇ ଦେବାର ବିଷୟ ଆଉ କେଉଁ ସ୍ଥାନରେ ଲେଖାଯାଏ? ପ୍ରଭୁ ଯୀଶୁ ଖ୍ରୀଷ୍ଟ ତାଙ୍କର ଶିଷ୍ୟମାନଙ୍କର ପାଦକୁ ଧୋଇଦେଲେ। ସେତେବେଳେ ପିତର କାଣା ବୋଲି କହିଲେ ପ୍ରଭୁ ଯୀଶୁଙ୍କୁ? କାଣା ବୋଲି କହିଲେ? "ମତେ ପୁରା ଗୁଧେଇ ଦିଅ" ବୋଲିକିନା କହିଲେ। ମାତ୍ର ପ୍ରଭୁ ଯୀଶୁ କାଁ ବୋଲି କହିଲେ? ହଁ, ଯେନ୍ମାନେ ଗାଧିଛନ୍, ସେମାନଙ୍କର ପାଦ ଧୋଇବାର ପ୍ରୟୋଜନ ଅଛେ ବୋଲି। Praise the Lord. Hallelujah. Maryam କାଣା କରିଥିଲେ? ସେ ସମାନ କାମକେ କରିଥିଲେ। ତାଙ୍କର ପାଖେ ଯେନ୍ ବହୁମୂଲ୍ୟ ବିଷୟ ଥିଲା, ସେଟା ନେଇକରି ସେ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ପାଦକେ ଧୋଇ ଦେଇଥିଲେ। ଆଉ ସେ କାମକେ ସେ ପୁଣି ଥରେ ସମାଧିରେ କରବାର୍ ଲାଗି ଯାଉଅଛନ୍ତି। ମାତ୍ର ଯେତେବେଳେ ସେ ଯାଉଅଛନ୍ତି, ସେଠାରେ ଦେଖିଲେ ଯେ ପ୍ରଭୁ ଯୀଶୁଙ୍କର ଶରୀର ସେ ସ୍ଥାନରେ ନାହିଁ। Praise the Lord. Hallelujah. ଆଉ ସେଇ ସ୍ଥାନରେ ତାଙ୍କର କେତେଟା ଦୂତ ଥିଲେ। 5 ନମ୍ବର ପଦକେ ଟିକେ ଆମେ ପଢ଼ମା, କାଣା ବୋଲି ଲେଖା ହେଇଛେ? ଦୂତମାନେ କାଣା ବୋଲି କହୁଛନ୍ ଯେ ମୃତମାନଙ୍କ ମଧ୍ୟରେ ତୁମେମାନେ ଜୀବିତଙ୍କର କାହାଲା ଯେ ଅନ୍ୱେଷଣ କରୁଅଛ ବୋଲି। ଏତାର ଅର୍ଥ କାଣା? ଜୀବିତ ହୋଇ ଉଠିଥିଲେ। ଆଉ ଏ ବିଷୟ ସେ ଗାଲିଲୀରେ ତାଙ୍କର ଶିଷ୍ୟମାନଙ୍କୁ କହିଥିଲେ, ମାତ୍ର ତାଙ୍କର ଶିଷ୍ୟମାନେ ଆଉ ସେ ମରିୟମ, ଏମାନେ ସମସ୍ତେ ସେ ବିଷୟକୁ ଭୁଲି ଯାଇଥିଲେ। ଆଉ ସେମାନେ ଆସିକରି ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ ମୃତମାନଙ୍କ ମଧ୍ୟରେ ଅନ୍ୱେଷଣ କରୁଅଛନ୍ତି। ଆଉ ସେ ବାକ୍ୟକେ କିଏ ସୋର କରି ଦଉଛନ୍? ଦୂତ ସୋର କରି ଦଉଛନ୍। 7 ନମ୍ବର ପଦରେ ଆମେ ଦେଖମା, ଏହି ଯେଉଁ ବାକ୍ୟ ସେ ଗାଲିଲୀରେ ଥିବା ସମୟରେ ତୁମମାନଙ୍କୁ କହିଥିଲେ, ତାହା ସ୍ମରଣ କର। 8 ନମ୍ବର ପଦରେ ଲେଖାଯାଏ, ସେଥିରେ ସେମାନେ ତାହାଙ୍କର ବାକ୍ୟ ସ୍ମରଣ କଲେ, ପୁଣି ସମାଧିରୁ ବାହୁଡ଼ି ଯାଇ ଏକାଦଶ ଓ ଅନ୍ୟ ସମସ୍ତଙ୍କୁ ଏହି ସବୁ ସମ୍ବାଦ ଦେଲେ। ଆଜି ଗୁଟେ କେନ୍ତା ଦିନ? ପୁନରୁତ୍ଥାନ ଦିନ। ଆର୍ କାଣା ବୋଲି କହିପାରମା ଆମେ ଆଜିର୍ ଦିନକେ? ଖ୍ରୀଷ୍ଟିଆନ ଜୀବନ କେନ୍ତି ଉପରେ ଆଧାରିତ? ତିନଟା ବିଷୟ ଉପରେ ଆଧାରିତ ହେଇଛେ ଖ୍ରୀଷ୍ଟିଆନ ଜୀବନ। କାଣା କାଣା ସେଟା? ପ୍ରଭୁ ଯୀଶୁ ଆମକେ ଶିଖେଇଛନ୍, ସେଟା ଦେଖେଇ କରି ବି ଯାଇଛନ୍ ପ୍ରଭୁ ଯୀଶୁ। କାଣା କାଣା ସେ ବିଷୟ? ତାଙ୍କର ଶିଷ୍ୟମାନକେ ପ୍ରଭୁ ଯୀଶୁ କହୁଛନ୍ ଯେ ଜଗତରେ ତୁମର ମାନଙ୍କର ଲାଗି କାଣା ଅଛେ? କ୍ଲେଶ ଅଛେ। ହେଲେ ସାହସ ଧର, ମୁଁ ଜଗତକୁ ଜୟ କରିଅଛି। ଆଉ ଗୁଟେ ସ୍ଥାନରେ ସେ କାଣା ବୋଲି କହୁଛନ୍ ଯେ ଜଗତ କାଣା କରବା? ଆନନ୍ଦ କରବା, ତୁମେ ମାନେ ଦୁଃଖ ଭୋଗ କରବ, ମାତ୍ର ତୁମର ଦୁଃଖ କେନ୍ତି ପରିଣତ କରବେ ପ୍ରଭୁ ଯୀଶୁ? ଆନନ୍ଦରେ ପରିଣତ କରବେ। ଖ୍ରୀଷ୍ଟିଆନ ଲୋକମାନେ କେନ୍ଥିରେ ଆନନ୍ଦିତ ହୋଇଥାନ୍ତି? ହଁ, ଆଉ କେତେବେଳେ ଜଣେ ଆନନ୍ଦ ପ୍ରାପ୍ତ ହୋଇଥାଏ? ଆତ୍ମିକ ଆନନ୍ଦ କେତେବେଳେ ଜଣେ ପ୍ରାପ୍ତ ହେସି? କାହେଲା ଯେ ଆମେ ଏ ସ୍ଥାନରେ ଉପସ୍ଥିତ ଅଛୁ? କାହେଲେ ଅନ୍ୟ ଅନ୍ୟ ଜାତିରୁ ଅନ୍ୟ ଅନ୍ୟ ଲୋକେ ମାନୁଥିନା ଆଉ ଆମେ ଗୁଟେ ସ୍ଥାନକେ ଆସିକରି ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ସେବା କାହେଲେ ଆଜି ଆମେ କରୁଛୁ? ହଁ? ନେ କାଣା ଗୁଟେ ଆମେ ଶୁଣନା, କାଣା ଆମେ ଶୁଣନା, ଆମେ କାହେଲେ ପ୍ରଭୁ ଯୀଶୁଙ୍କୁ ବିଶ୍ୱାସ କଲୁ? ହଁ, ସୁସମାଚାରକେ ଆମେ ଶୁଣନା। ସୁସମାଚାରରେ କାଣା କାଣା ଅଛେ? ତିନଟା ବିଷୟ ଅଛେ। କାଣା? ହଁ, ପ୍ରଭୁ ଯୀଶୁ ଖ୍ରୀଷ୍ଟ ଯେତେବେଳେ ଜନ୍ମ ଗ୍ରହଣ କଲେ, ତାପରେ ଯେତେବେଳେ ସେ ସେବା କାର୍ଯ୍ୟକୁ ଆରମ୍ଭ କରିଅଛନ୍ତି, ପ୍ରଭୁ ଯୀଶୁ ଖ୍ରୀଷ୍ଟ କାହେଲେ ଜନ୍ମ ଗ୍ରହଣ କରିଥିଲେ? ପିତାଙ୍କର ଇଚ୍ଛା ସାଧନ କରିବା ନିମନ୍ତେ। ଯେତେବେଳେ ତାଙ୍କର ସେବା କାର୍ଯ୍ୟ ସେ ଆରମ୍ଭ କଲେ, ସେ କଷ୍ଟ ମଧ୍ୟ ଦେଇ ଯାଉଅଛନ୍ତି, କ୍ଲେଶ ମଧ୍ୟ ଦେଇ ଯାଉଅଛନ୍ତି। ତାପରେ ଗୋଟିଏ ସମୟ ଆସିଲା, ସେ କ୍ରୁଶ ଉପରେ ମୃତ୍ୟୁଭୋଗ କଲେ। ଆଉ ମୃତ୍ୟୁଭୋଗ କଲା ପରେ 3 ଦିନ ଉତ୍ତାରେ ସେ ପୁନରୁତ୍ଥିତ ହେଉଅଛନ୍ତି। ଇଟା ହଉଛେ ସେ ସୁସମାଚାର। କାଁ ହେଲା ଯେ, ଯେ ବି ଏ ବିଷୟକେ ବିଶ୍ୱାସ କରବା, ସେ ମଧ୍ୟ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କ ପରି ସତ୍ୟକେ ଧରି ରଖବା, ଆଉ ସତ୍ୟକେ ଧରି ରଖବାର ହେତୁରୁ ସେ ମଧ୍ୟ କ୍ଲେଶ ଭୋଗ କରବା, ଆଉ ଗୁଟେ ଦିନ ଆସବା, ସେ ମଧ୍ୟ ମୃତ୍ୟୁ ଭୋଗ କରବା। ମାତ୍ର ଇନ ଗୁଟେ ପ୍ଲସ୍ ପଏଣ୍ଟ ଅଛେ ଯେ ମଲା ପରେ ସେ ପୁନରୁତ୍ଥିତ ହେବା। ହାଲେଲୁୟା। ଇ ବିଷୟକେ ଆମେ ବିଶ୍ୱାସ କରିଅଛୁ, ଆଉ ଇଟା ଏ ସୁସମାଚାର ବୋଲି କୁହାଯାଏ। ସେଥିର୍ଲାଗି ଆମେ ସମସ୍ତେ ଏହି ସ୍ଥାନରେ ଏକତ୍ରିତ ହୋଇଅଛୁ। ଆଉ ସେଇ ବିଷୟ ସେଦିନ ଘଟିଥିଲା, ପ୍ରଭୁ ଯୀଶୁ ଖ୍ରୀଷ୍ଟ ପୁନରୁତ୍ଥିତ ହୋଇଥିଲେ। Praise the Lord. Hallelujah. ପ୍ରିୟ ପ୍ରଭୁଙ୍କ ଲୋକମାନେ, ଆମେ ତିନିଟା ବିଷୟ ଜାଣିଛୁ, ଆଉ ସେ ବିଷୟ ଆମ ଜୀବନରେ ମଧ୍ୟ ଘଟିବ। ସବକନୁ ପହଲା କାଣା? କ୍ଲେଶ ଭୋଗ କରିବା। 2 ନମ୍ବର, ମୃତ୍ୟୁ ଭୋଗ କରିବା। 3 ନମ୍ବର, ପୁନରୁତ୍ଥିତ ହେବା। ପ୍ରଭୁ ଯୀଶୁ କ୍ଲେଶ ଭୋଗ କରବାର ବିଷୟରେ କେନ କହିଅଛନ୍ତି? ସେ କାଣା ବୋଲି କହିଲେ? ଆମେ ଟିକେ ବାହାର କରମା, ମାଥିଉ ତାର 10 ଅଧ୍ୟାୟ, ତାର 37 ଆଉ 38 ପଦ ଟିକେ ପଢ଼ମା। ଆଜି ଆମେ ପୁନରୁତ୍ଥାନ ବିଷୟରେ ଶୁଣୁଅଛୁ, ମାତ୍ର ଆମକେ ଜାନବାର ଲାଗି ପଡ଼ବା ଯେ ପ୍ରଭୁ ଯୀଶୁ ଖ୍ରୀଷ୍ଟ କେନ୍ତା କରି ପୁନରୁତ୍ଥିତ ହେଲେ, କାଣା ସେ ବଞ୍ଚିଥିଲା ବେଲେ କରିଥିଲେ ଯେ ମଲା ପରେ ପରମେଶ୍ୱର ତାଙ୍କୁ ଉଠାଲେ। ପରମେଶ୍ୱର ଉଠାଲେ କି ନି ତାଙ୍କୁ? ହଁ, ପରମେଶ୍ୱରଙ୍କର ଇଚ୍ଛା ସେ ସାଧନ କରିଥିଲେ, ସେଥିର୍ଲାଗି ପରମେଶ୍ୱର ତାଙ୍କୁ ଉଠାଲେ। କାଣା କାଣା ସେ କରିଥିଲେ? ଇନ ଲେଖା ହେଇଛେ, ଯେ ପିତା କି ମାତାକୁ ମୋଠାରୁ ଅଧିକ ପ୍ରିୟ ଜ୍ଞାନ କରେ, ସେ ମୋହର ଯୋଗ୍ୟ ନୁହେଁ। ପୁଣି ଯେ ପୁତ୍ର କି କନ୍ୟାକୁ ମୋଠାରୁ ଅଧିକ ସ୍ନେହ କରେ, ସେ ମୋହର ଯୋଗ୍ୟ ନୁହେଁ। ପ୍ରଭୁ ଯୀଶୁ ଖ୍ରୀଷ୍ଟ ଯେତେବେଳେ ସେବା କାର୍ଯ୍ୟ କରୁଥିଲେ, ସେ ପରମେଶ୍ୱରଙ୍କର କାର୍ଯ୍ୟରୁ ଅଧିକ ସ୍ନେହ ଅନ୍ୟମାନଙ୍କୁ କରୁଥିଲେ କେଁ? ନାଇଁ କରୁଥିଲେ। କେନ୍ତା କିନା ଆମେ ଜାନଲା? ଯେହେତୁ ଯେତେବେଳେ ସେ ଗୁଟେ ସ୍ଥାନରେ ପ୍ରଚାର କରୁଅଛନ୍ତି ଆଉ ତାଙ୍କର ଶିଷ୍ୟମାନେ ଆସିକରି କହିଲେ, "ତୁମର ମା, ଭଉଣୀ, ଭାଇମାନେ ବାହାରେ ଅଟକିଛନ୍, ତୁମକେ ଜୁଗିଛନ୍" ବୋଲି, ସେତେବେଳେ ସେ କାଣା ବୋଲି କହୁଛନ୍? ହଁ, ଯେଉଁମାନେ ମୋର ବାକ୍ୟ ଶୁନବେ, ସେଟା ପାଳନ କରବେ, ସେମାନେ କେନ୍ମାନେ? ସେମାନେ ମୋର ଭାଇ, ଭଉଣୀ, ମୋର ମା ବୋଲିକିନା କହୁଛନ୍। Praise the Lord. Hallelujah. ଅର୍ଥ କାଣା ଯେ ପିତାଙ୍କର ଇଚ୍ଛା ସାଧନ କରିବା ହିଁ ତାଙ୍କର ମୁଖ୍ୟ ଉଦ୍ଦେଶ୍ୟ ଥିଲା। Praise the Lord. Hallelujah. ତାପରେ କାଣା ଲେଖା ହେଇଛେ 38 ନମ୍ବର ପଦରେ? ଆଉ ଯେ ଆପଣା କ୍ରୁଶ ନେଇ ମୋହର ଅନୁଗମନ ନ କରେ, ସେ ମୋହର ଯୋଗ୍ୟ ନୁହେଁ। କ୍ରୁଶ କାଣାକେ ବୁଝାସି? କଷ୍ଟକେ ବୁଝାସି, କ୍ଲେଶକେ ବୁଝାସି, ଦୁଃଖକେ ବୁଝାସି, ତାଡ଼ନାକେ ବୁଝାସି। ଆଉ ଯେ ଆପଣା ପିତାମାତାଙ୍କୁ ଅଧିକ ସ୍ନେହ ନ କରି, ଆପଣା ସନ୍ତାନମାନଙ୍କୁ ଅଧିକ ସ୍ନେହ ନ କରି, ମୁଖ୍ୟ ବିଷୟ କାଣା ଧ୍ୟାନ ଦେବାର କଥା? ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ସେବା କାର୍ଯ୍ୟ। ପରମେଶ୍ୱର ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ ଯେଉଁ କାର୍ଯ୍ୟ ନିମନ୍ତେ ପଠାଇଥିଲେ, ସେହି କାର୍ଯ୍ୟକୁ ପ୍ରଭୁ ଯୀଶୁ ଖ୍ରୀଷ୍ଟ ମୁଖ୍ୟ ସ୍ଥାନ ଦେଇଥିଲେ। ଆଜି ଆମର କର୍ତ୍ତବ୍ୟ କ'ଣ? ଆମେ ମଧ୍ୟ ଜଗତର କୌଣସି ବିଷୟକୁ ମୁଖ୍ୟ ସ୍ଥାନ ନ ଦେଇ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର କାର୍ଯ୍ୟକୁ ମୁଖ୍ୟ ସ୍ଥାନ ଦେଇ ଆମେ କାଣା କରବାର୍ ଲାଗି ପଡ଼ବା? ଖାଲି ମୁଖ୍ୟ ସ୍ଥାନ ଦେଲେ ନି ହୁଏ, କାଣା ବୋହି କରି ଯିବାର୍ ଲାଗି ପଡ଼ବା? କ୍ରୁଶକେ। ଅର୍ଥାତ୍ ଯେତେବେଳେ ଆମେ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ ମୁଖ୍ୟ ସ୍ଥାନ ଦଉଛୁଁ, ସେତେବେଳେ ଆମର୍ ପ୍ରତି ସମସ୍ୟା ରହିଛେ, ସେତେବେଳେ ଆମର୍ ପ୍ରତି ଦୁଃଖ ରହିଛେ, ସେତେବେଳେ ଆମର୍ ପ୍ରତି କ୍ଲେଶ ରହିଅଛେ। ଆଉ ସେହି କ୍ଲେଶ, ସେହି ଦୁଃଖ, ସେହି ଯନ୍ତ୍ରଣାକେ ଧରିକରି ଆମେ ଯେତେବେଳେ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ ଧରିକରି ଯାଉଛୁଁ, ତାପରେ ଯଦି ଆମେ ମୃତ୍ୟୁବରଣ କର୍ମା, ତାପରେ କାଣା ହେବା? ଦିନ ହେବା, ପରମେଶ୍ୱର ଆମକେ ମୃତମାନଙ୍କ ମଧ୍ୟରୁ ଉଠାବେ। Praise the Lord. Hallelujah. ଆମେ ଯୋହନ ତାର 12 ଅଧ୍ୟାୟ ଟିକେ ପଢ଼ମା ଫେର୍ ଥରେ। ଯୋହନ 12ର ତାର 7। ସେଥିରେ ଯୀଶୁ କହିଲେ, ଏହାକୁ ଛାଡ଼ିଦିଅ, ଯେପରି ମୋର ସମାଧି ଦିନ ନିମନ୍ତେ ସେ ଏହା ରଖିପାରେ। ଆମେ ଜାନଲା କ୍ରୁଶ ବହି ଯିବାରଟା, ଆମେ ଜାନଲା ଯେ ପରମେଶ୍ୱରଙ୍କର କାର୍ଯ୍ୟକେ ବା ଯେନ୍ଥିର୍ ଲାଗି ଆମେ ଏଇ ଜଗତକେ ପଠାଇ ଯାଇଛୁଁ, ସେ କାର୍ଯ୍ୟକେ ମୁଖ୍ୟ ସ୍ଥାନ ଦେବାରଟା। ତାପରେ ଇନ ଲେଖା ହେଇଛେ ଯେ ପ୍ରଭୁ ଯୀଶୁ ମରିୟମକେ କହୁଛନ୍ କାଁ ବୋଲି, ମୋର୍ ସମାଧି ଦିନ ନିମନ୍ତେ ସେ ବହୁମୂଲ୍ୟ ବିଷୟକେ ସଞ୍ଚୟ କରି ରଖବା ବୋଲି। ଏଛେନ୍ ଆମେ ପଲେଇ ଆସୁ ମାର୍କ 16ର 1କେ। ମାର୍କ 16ର ତାର୍ 1 ପଦ ଟିକେ ପଢ଼ମା। ବିଶ୍ରାମବାର ଗତ ହେଲା ଉତ୍ତାରେ, ହଁ। ମଗ୍ଦଲିନୀ ମରିୟମ, ଯାକୁବଙ୍କ ମାତା ମରିୟମ ଓ ସଲୋମୀ ସୁଗନ୍ଧି ଦ୍ରବ୍ୟ କିଣିଲେ, ହଁ। ଯେପରି ସେମାନେ ଯାଇ ତାହାଙ୍କୁ ମଖାଇ ଦେଇପାରନ୍ତି। ହଁ, ସୁଗନ୍ଧି ଦ୍ରବ୍ୟ କାଣା କରବାର୍ ଲାଗି ନଉଛନ୍? ମଖାବାର୍ ଲାଗି ନଉଛନ୍। କାଣା ମଖାବାର୍ ଲାଗି ନଉଛନ୍? ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ମୃତ ଶରୀର ଉପରେ ସେମାନେ ସେଟା ମଖାବାର୍ ଲାଗି ଯାଉଛନ୍। ଯେତେବେଳେ ପୁରାତନ ନିୟମରେ ଆମେ ଶୁଣିଛୁଁ, ଜାଣିଛୁଁ ଯେ ତୈଳ ଅଭିଷେକ କରାଯାଉଥିଲା ରାଜାମାନଙ୍କ ଉପରେ, ସେମାନେ କାଣା ହଉଥିଲେ? ତାପରେ ରାଜା ହଉଥିଲେ, ଯେତେବେଳେ ସେ ତୈଳ ଢଳା ଯାଉଥିଲା ସେମାନଙ୍କର ଉପରେ। ତାପରେ ସେମାନେ ରାଜା ହଉଥିଲେ। କାଁ ହେଲା ଯେ ଯେହେତୁ ସେମାନେ ଜୀବିତ ଥିଲେ। ମାତ୍ର ମରିୟମ ମାନେ କାଣା କରବାର୍ ଲାଗି ଯାଉଛନ୍? ଗୁଟେ ମୃତ ଶରୀର ଉପରେ ତୈଳ ଢାଲବାର୍ ଲାଗି ଯାଉଛନ୍। ଆଉ ତୈଳ କାହାକେ ବୁଝାଏ? ଅଭିଷେକକେ ବୁଝାଏ। ଆଉ ମୃତ ଶରୀର ଉପରେ ଆମେ ତୈଳ ଦେଲେ ସେ କେବେ ମଧ୍ୟ ଜୀବିତ ହେବ ନାହିଁ। ହାଲେଲୁୟା। ମାତ୍ର କେନ୍ ଶରୀର ଉପରେ ସେ ତୈଳକେ ଢାଲଲେ, କେନ୍ ଶରୀର ଉପରେ ସେ ଅଭିଷେକ କଲେ ସେଟା ଜୀବିତ ହେବା, ସେଟା କାର୍ଯ୍ୟକାରୀ ହେବା? ଯେନ୍ ଶରୀର ଜୀବିତ ଥିବା। ପ୍ରିୟ ପ୍ରଭୁଙ୍କ ଲୋକମାନେ, ସେ କାମକେ ସେ ଆଗରୁ କରିସାରିଥିଲେ ମରିୟମ, ଆଉ ଫେର୍ କା ସେ କରି ଯାଇଛନ୍। ଆମର୍ ଭିତରେ ଏଛେନ୍ ଗୁଟେ କ୍ୱେଶ୍ଚନ୍ ଥିବା ଯେ ଯଦି ସେ ତୈଳକେ ସମାଧି ଦିନରେ ତାଙ୍କର ମୃତ ଶରୀର ଉପରେ ଲେପନ କରବାର୍ ଲାଗି, ଲେପନ କରବାର୍ ନେଇ ଥାଇ ବୋଇଲେ କାହେଲେ ପ୍ରଭୁ ଯୀଶୁ ଖ୍ରୀଷ୍ଟ ସେଟାକେ ଫେର୍ କହିଲେ ବୋଲି ଆସୁଛେ ଗୁଟେ କ୍ୱେଶ୍ଚନ୍। ନାଇଁ ଆସବାର୍ କାହାରି କ୍ୱେଶ୍ଚନ୍? ହଁ, ଏନ୍ତା ପ୍ରଶ୍ନ ନାଇଁ ଆବାର୍? ଯଦି ମରିୟମ ସେ ତୈଳକେ ଧରିକରି ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ଶରୀରରେ ଲେପନ କରବାର୍ ନେଇ ଥାଇ ବୋଇଲେ ପ୍ରଭୁ ଯୀଶୁ ଫେର୍ କାହେଲେ କହୁଛନ୍ ଯେ ଇଟା ରଖିଥିବା ହେ, ଆର୍ ମୋର୍ ସମାଧି ଲାଗି ନେବା ବୋଲି କାହେଲେ କହୁଛନ୍? କାହେଲା ଯେ କହିଲେ କାହାରି ପାଖେ ଉତ୍ତର ନାଇନ? ସେ ଜାନିଥିଲେ ଯେ ସେ ଜୀବିତ ହେବେ। ସେ ଜୀବିତ ହେବେ। ନାଇଁ, ଜୀବିତ ହେବେ ବୋଲି ତ ଜାନିଥିଲେ। ତୈଳର କଥା କାହେଲା ଯେ କହିଲେ? ହଁ, ଆମେ ଯୋହନ 20 ଅଧ୍ୟାୟକେ ଆସ୍ମା। ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କ ସମାଧି ନିକେ ଗଲେ, ଆଉ ଦେଖୁଛନ୍ ଯେ ସମାଧି ଖୋଲା ହେଇଛେ, ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ଶରୀର ସେଇ ସ୍ଥାନରେ ନାହିଁ। ଆଉ ତାଙ୍କର ଶିଷ୍ୟମାନେ ଆସିଲେ, ଆଉ ଦେଖିଲେ ଯେ ସମାଧି ଖାଲି ଅଛେ। ତାପରେ ଶିଷ୍ୟମାନେ ଫେର୍ ତାଙ୍କର ଘରକେ ପଲେଇ ଗଲେ। ମାତ୍ର କିଏ ସେ ସ୍ଥାନରେ ଥିଲା? 11 ନମ୍ବର ପଦ ଟିକେ ପଢ଼ମା। ପ୍ରଭୁଙ୍କର ଶିଷ୍ୟମାନେ ଆସିଲେ ଆଉ ସେମାନେ ଦେଖିକରି ପଲାଲେ। ମାତ୍ର କିଏ ଏ ସ୍ଥାନରେ ଅଛନ୍? ମରିୟମ ରହିଗଲେ। ଆଉ କାଣା କରୁଛନ୍ ସେ? କ୍ରନ୍ଦନ କରୁଅଛନ୍ତି। କାଏଁଥିର୍ ଲାଗି କ୍ରନ୍ଦନ କରୁଅଛନ୍ତି? ଯୀଶୁଙ୍କର ମୃତ ଶରୀର ସେଇ ସ୍ଥାନରେ ନେଇ ଥିଲା। ସେଥିର୍ଲାଗି କିଏ କ୍ରନ୍ଦନ କରୁଛନ୍? ମରିୟମ କ୍ରନ୍ଦନ କରୁଅଛନ୍ତି। ଆଉ ମରିୟମ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ମୃତ ଶରୀର ନିମନ୍ତେ କ୍ରନ୍ଦନ କରୁଅଛନ୍ତି। କ୍ରନ୍ଦନ କରି କରି ସେ ସମାଧି ଭିତରକୁ ଗଲେ। ଆଉ ସେଇ ସ୍ଥାନରେ କାଣା ଥିଲା? ତାଙ୍କର ବସ୍ତ୍ର ସେଠାରେ ଥୁଆଯାଇଥିଲା। ଆଉ ପରମେଶ୍ୱରଙ୍କର ଦୂତମାନେ ସେ ସ୍ଥାନରେ ବସିଥିଲେ। ଆଗକେ ପଢ଼ମା 13ନୁ। ମରିୟମ କାଣା ଖୋଜୁଥିଲେ? ଯୀଶୁ ଖ୍ରୀଷ୍ଟଙ୍କର ମୃତ ଶରୀରକେ ଖୋଜୁଥିଲେ। ତାପରେ ଯେତେବେଲେ ଭିତରକେ ଗଲେ, ଦୂତମାନେ କାଣା ବୋଲି କହିଲେ? ତୁମେ କାଣା ଖୋଜୁଛ? କାଁ ବୋଲି କହୁଛନ୍? ସମ୍ବୋଧନ କାଣା ବୋଲି କହୁଛନ୍? ଗୋ ନାରୀ। ତାପରେ ପଛକେ ବୁଲି ପଡ଼ଲେ ଆର୍ ଦେଖୁଛନ୍ ଯେ ପ୍ରଭୁ ଯୀଶୁ ଖ୍ରୀଷ୍ଟ ଠିଆ ଉଠିଛନ୍, ଆଉ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ ସେ ଚିହ୍ନି ନାଇଁ ପାରବା। ତାପରେ ପ୍ରଭୁ ଯୀଶୁ ଫେର୍ କାଣା ବୋଲି କହୁଛନ୍? ଗୋ ନାରୀ, କାହିଁକି ରୋଦନ କରୁଅଛ? ଗୋ ନାରୀ ବୋଲି କେନ ସମ୍ବୋଧନ କରାଯାଇଥିଲା? କ୍ରୁଶ ନ, ହଁ। ଏଛେନ୍ ଗୁଟେ ଆମର୍ ଭିତରେ କ୍ୱେଶ୍ଚନ୍ ଆସିପାରେ ଯେ କ୍ରୁଶ ଉପରେ ପ୍ରଭୁ ଯୀଶୁ ଖ୍ରୀଷ୍ଟ ତାଙ୍କର ମାତାଙ୍କୁ ଗୋ ନାରୀ ବୋଲି କାହେଲା ଯେ କହିଲେ? ଆଗୋ ମା ବୋଲି ବି ତ କହିପାରିଥିତେ। ହଁ, ଶାରୀରିକ ସମ୍ପର୍କ ନେଇଥିଲା। ଆଉ ସେ କାଣା କରୁଥିଲେ? ତାକର୍ ଯେନ୍ ସମ୍ପର୍କ ଥିଲା ବା ତାଙ୍କର୍ ଯେନ୍ ଦାୟିତ୍ୱ ଥିଲା ମା'ଙ୍କର ପ୍ରତି, ସେଟା ତାଙ୍କର୍ ଅଲଗା ଶିଷ୍ୟ ଗୁଟେକେ ଦେଇଦେଲେ। କାଁ ହେଲା ଯେ ତାଙ୍କର୍ ମରବାର୍ ଅଛେ, ଅର୍ଥାତ୍ ତାଙ୍କର୍ ସମ୍ପର୍କ ଛିଣ୍ଡି ଯିବାର୍ ଅଛେ। ଧ୍ୟାନ ଦେଇ ଶୁନମା, ତାଙ୍କର୍ ସମ୍ପର୍କ ଛିଣ୍ଡି ଯିବାର୍ ଅଛେ। ଆଉ ସେଇ ସମୟରେ ସେ ତାଙ୍କର୍ ମା'କୁ କହୁଛନ୍ତି ଯେ ଗୋ ନାରୀ ବୋଲି। ଆଉ ଏଇ ସ୍ଥାନରେ ମରିୟମକୁ ସେ ପୁଣି ଥରେ କାଣା ବୋଲି କହୁଛନ୍? ଗୋ ନାରୀ ବୋଲି ସମ୍ବୋଧନ କରୁଅଛନ୍ତି। ସେତେବେଳେ ବି କିଏ ଜାନି ନାଇଁ ପାରବାର୍, ମରିୟମ ଜାନି ନାଇଁ ପାରବା ଯେ ଏଇଟା ପ୍ରଭୁ ଯୀଶୁ ଖ୍ରୀଷ୍ଟ ବୋଲି। ତାପରେ 16 ନମ୍ବର ପଦରେ ପ୍ରଭୁ ଯୀଶୁ କାଁ ବୋଲି କହିଲେ? ଯୀଶୁ ତାହାଙ୍କୁ କହିଲେ, ମରିୟମ। କାଣା ବୋଲି କହିଲେ? ତାଙ୍କର ନାଁ ଧରିକରି ଡାକିଲେ। ତାପରେ ମରିୟମ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ ଚିହ୍ନି ପାରିଲେ। କେତେବେଳେ ଚିହ୍ନି ପାରିଲେ? ଯେତେବେଳେ ପ୍ରଭୁ ଯୀଶୁ ମରିୟମକୁ ତାଙ୍କର ନାଁ ଧରିକରି ଡାକିଲେ। ଯେନ୍ ସମ୍ପର୍କ କ୍ରୁଶରେ ଛିଣ୍ଡି ଯାଇଥିଲା, ସେଇ ସମ୍ପର୍କକୁ ପ୍ରଭୁ ଯୀଶୁ ଖ୍ରୀଷ୍ଟ ପୁନରୁତ୍ଥାନ ହେଲା ପରେ ପୁଣି ଥରେ ବନାଉଅଛନ୍ତି। Praise the Lord. Hallelujah. Maryam କାଣା ଖୋଜୁଥିଲେ? ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ମୃତ ଶରୀରକେ ଖୋଜୁଥିଲେ। ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ମୃତ ଶରୀରରେ ସେମାନେ ସୁଗନ୍ଧି ତୈଳକୁ ଲେପନ କରିବା ନିମନ୍ତେ ଆସିଥିଲେ। ଆଉ ତାଙ୍କର ମଧ୍ୟରେ ଯେ ସମ୍ପର୍କ ଥିଲା, ସେ ସମ୍ପର୍କ ସେଇ ସମୟରେ କ୍ରୁଶରେ ଭାଙ୍ଗି ଯାଇଥିଲା। ଯେତେବେଳେ ପ୍ରଭୁ ଯୀଶୁ ଖ୍ରୀଷ୍ଟ ପୁନରୁତ୍ଥିତ ହେଲେ ଆଉ ମରିୟମକୁ ତାଙ୍କର ନାଁ ଧରିକରି ଡାକୁଅଛନ୍ତି, ସେହି ସମୟରେ ମରିୟମ ଆଉ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ସମ୍ପର୍କ, ଅର୍ଥାତ୍ ମଣ୍ଡଳୀ ଆଉ ମରିୟମଙ୍କର ସମ୍ପର୍କ ସେତେବେଳେ ସ୍ଥାପନ କରାଯାଇଥିଲା। Praise the Lord. ଗୋଟିଏ ମଣ୍ଡଳୀ ସେତେବେଳେ ପୁନରୁତ୍ଥିତ ହୋଇଥାଏ, ଯେତେବେଳେ ସେଇ ମଣ୍ଡଳୀ ମଧ୍ୟକୁ ପବିତ୍ର ଆତ୍ମା ଆସିଥାନ୍ତି। ଆଉ ଯେତେବେଳେ ଗୋଟିଏ ମଣ୍ଡଳୀ ମଧ୍ୟକୁ ପବିତ୍ର ଆତ୍ମା ଆସିଥାନ୍ତି, ତାହେଲେ ଅନ୍ୟ ଲୋକମାନଙ୍କ ସହିତ ତାର ସମ୍ପର୍କ ସ୍ଥାପନ ହୋଇଥାଏ, ତଦ୍ୱାରା ସେମାନେ ମଣ୍ଡଳୀରେ ସଂଯୁକ୍ତ ହୋଇଥାନ୍ତି ଆଉ ପରିତ୍ରାଣକୁ ପ୍ରାପ୍ତ ହୋଇଥାନ୍ତି। Praise the Lord. Hallelujah. ପ୍ରଭୁ ଯୀଶୁ କ୍ରୁଶ ଉପରେ କେତେଟା କାମ କରିଥିଲେ? କାଣା କାଣା କରିଥିଲେ ସେ କ୍ରୁଶ ଉପରେ? ସବକନୁ ପହଲା କାଣା କଲେ? କ୍ଷମା କଲେ। 2 ନମ୍ବର ବିଷୟ ନାଇଁ, ପ୍ରତିଜ୍ଞା କଲେ। 3 ନମ୍ବର ବିଷୟ, ହଁ, ଦାୟିତ୍ୱ ସମ୍ପନ୍ନ କଲେ। କାହାକେ କ୍ଷମା ଦେଲେ ପହଲା? ତାଙ୍କର ଶତ୍ରୁମାନଙ୍କୁ କ୍ଷମା ଦେଲେ। ଯେନ୍ମାନେ ତାଙ୍କୁ କଷ୍ଟ ଦେଲେ, ଯନ୍ତ୍ରଣା ଦେଲେ, ସେମାନଙ୍କୁ କ୍ଷମା ଦେଲେ। 2 ନମ୍ବର ବିଷୟ କାଣା କଲେ? ପ୍ରତିଜ୍ଞା କଲେ। କାଣା ବୋଲି ପ୍ରତିଜ୍ଞା କଲେ? ପାରଦୀଶକେ ନେବା। ଜଣେ ଯେତେବେଳେ ପାରଦୀଶକେ ଥରେ ପହଞ୍ଚି ଯାଏସି, ସେ ଆଉ ନର୍କକେ ଆର୍ ନାଇଁ ଯାଏନ। ସେ ସିଧା ସ୍ୱର୍ଗ ଯିବା ଟିକେଟ ସେ କାଟିଦେଲା। କାହାକେ ପାରଦୀଶକେ ନେଲେ? ସେ ଚୋର କାଣା କଲା ଯେ ପାରଦୀଶକେ ନେଲେ? ସେ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କ ଠାରେ ଅନୁତାପ କଲା, ସେ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ ବିଶ୍ୱାସ କଲା, ଆଉ ସେ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ, ସେ ଯେ ଖ୍ରୀଷ୍ଟ ସେଟା ସେ ସେଦିନ ଚିହ୍ନି ପାରିଥିଲା। ହାଲେଲୁୟା। ସେ ଫେର୍ କାଣା କହୁଛେ, କାଣା ବୋଲି କହେଲା ସେ ସେଦିନ ଯେ ତମେ ଯେତେବେଳେ ତୁମର ରାଜ୍ୟକେ ଯିବ, ସେତେବେଳେ ମତେ ସୋର କରବ। ଅର୍ଥାତ୍ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ସାଙ୍ଗେ ସାଙ୍ଗେ ସେତାକେ ନେବାର୍ ଲାଗି ସେ ଅନୁରୋଧ କରୁଅଛେ। ଆମକେ ଯେତେବେଲେ ଗୁଟେ କାମ ଦିଆଯାଏସି, ଘଣ୍ଟେ ପରେ ଏଇଟା ସୋର କରିଦେବୁ ବୋଲି, ସେ କାମକେ ଆମେ ସୋର କରିକିନା ଥିସୁଁ କି ନି? ସେ କାମକେ ଆମେ ଧରି ରଖିକିନା ଥିସୁଁ ଯେ ଘଣ୍ଟେ ପରେ ମତେ ରାନ୍ଧବାର୍ ଅଛି କି ଘଣ୍ଟେ ପରେ ମତେ ବସ୍ ଷ୍ଟାଣ୍ଡ ଯିବାର୍ ଅଛି, ଏଇଟା ସୋର କରିଥିସି, ଭୁଲି ଗଲେ ଗଲା ବୋଲି। ସେ କଥାକେ ସେ ଦିନ ଚୋର ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ କହୁଛେ ଯେ ତମର ରାଜ୍ୟକେ ଯେତେବେଲେ ପ୍ରବେଶ କରବ, ସେତେବେଲେ ମତେ ଟିକେ ସୋର କରବ। ବୋଇଲେ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ ଇନଡାଇରେକ୍ଟଲି ସେ କାଣା ବୋଲି କହୁଛେ ଯେ ତମେ ଯେତେବେଲେ ତୁମର ରାଜ୍ୟକେ ପ୍ରବେଶ କରବ, ସେତେବେଲେ ମତେ ଧରିକିନା ଯିବ ବୋଲି। Praise the Lord. Hallelujah. ଆମେ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ବିନା ସ୍ୱର୍ଗ ରାଜ୍ୟରେ ପ୍ରବେଶ କରିପାରିବା ନାହିଁ। ଆଉ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କ ସହିତ ସ୍ୱର୍ଗ ରାଜ୍ୟରେ ପ୍ରବେଶ କରିବାକୁ ହେଲେ ଆପଣା ଆପଣାକୁ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କ ଠାରେ ସମର୍ପଣ କରିବାକୁ ହେବ। Praise the Lord. Hallelujah. ପ୍ରଭୁ ଯୀଶୁ ଖ୍ରୀଷ୍ଟ ତିନିଟା ବିଷୟ କଲେ। ପହଲା, ସେ ଶତ୍ରୁମାନଙ୍କୁ କ୍ଷମା ଦେଲେ। 2 ନମ୍ବର, ଯେ ତାଙ୍କଠାରେ ବିଶ୍ୱାସ କଲେ, ତାଙ୍କୁ ସେ ଧରିକରି କେନିକେ ଯାଉଛନ୍? ତାଙ୍କର ରାଜ୍ୟକେ ଗଲେ। କେନ ଲେଖା ହେଇଛେ ବାକ୍ୟରେ? ପ୍ରଭୁ ଯୀଶୁ ତାଙ୍କର ପିତାଙ୍କୁ ଇ ବିଷୟକେ କହୁଛନ୍। କାଁ ବୋଲି କହିଲେ ଯେ ପରମେଶ୍ୱର, ତମେ ମତେ ଯେନ୍ ଲୋକମାନକେ ଦେଇଛ, ମୁଇଁ ସେମାନକେ ନେଇ ହରାଏ ବୋଲି କହୁଛନ୍। Praise the Lord. Hallelujah. ପ୍ରିୟ ପ୍ରଭୁଙ୍କ ଲୋକମାନେ, ଯେତେବେଳେ ଜଣେ ବ୍ୟକ୍ତି ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କ ଠାରେ ଆପଣାକୁ ସମର୍ପଣ କରିଦିଏ, ସେହି ସମୟରେ ପରମେଶ୍ୱର ତାକୁ ଛାଡ଼ନ୍ତି ନାହିଁ। କେତେବେଳେ ତକ୍ ନେଇ ଛାଡ଼ନ୍? ପୁରା ସ୍ୱର୍ଗ ରାଜ୍ୟ ନେବାର୍ ତକ୍ ନେଇ ଛାଡ଼ନ୍। Praise the Lord. Hallelujah. ଆଜି ବି ସମୟ ଅଛେ, ଆମେ ଯଦି ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କ ଠାରେ ଆପଣା ଆପଣାକୁ ସମର୍ପଣ କରିଦେବା, ତାହେଲେ ଆମେ ନିର୍ଭୀକ ଭାବରେ ରହିବା, କାରଣ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ହସ୍ତରେ ଆମର ପ୍ରାଣ ଅଛି। Praise the Lord. Hallelujah. ଆଉ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ହସ୍ତରେ ଯଦି ଆମର ପ୍ରାଣ ଅଛି, ତାହେଲେ ଶୟତାନ ତାଙ୍କର ହାତୁ ଛଡ଼େଇ କରି ନେଇ ନି ପାରେ। Praise the Lord. Hallelujah. Hallelujah. ପ୍ରିୟ ପ୍ରଭୁଙ୍କ ଲୋକମାନେ, ଖାଲି ମୁଇଁ କହି ଦଉଛେଁ ତାହା ନୁହେଁ, ମାତ୍ର ସେଇ ଦିନ ପ୍ରଭୁ ଯୀଶୁ ଖ୍ରୀଷ୍ଟ ସେଟା ନିଜେ ମଧ୍ୟ କରିଥିଲେ। କେତେବେଲେ? ଯେତେବେଲେ କ୍ରୁଶରେ ଥିଲେ, ସେ କାଁ ବୋଲି କହିଲେ? "ହେ ପିତା, ମୁଁ ଆପଣାର ଆତ୍ମା ତୁମ ହସ୍ତରେ ସମର୍ପଣ କରିଦେଉଛି।" ପରମେଶ୍ୱରଙ୍କର ହସ୍ତରେ ପ୍ରଭୁ ଯୀଶୁ ଖ୍ରୀଷ୍ଟ ତାଙ୍କର ଆତ୍ମାକୁ ସମର୍ପଣ କଲେ। ସେ ଆତ୍ମା ସାଙ୍ଗେ କାହାର ଆତ୍ମା ଗୁଟେ ଥିଲା? ଚୋରର ଆତ୍ମା ଗୁଟେ ଥିଲା। Praise the Lord. Hallelujah. ଚୋରକେ ଧରି କରି ପ୍ରଭୁ ଯୀଶୁ କେନିକେ ଯାଉଛନ୍? ନାଇଁ, ତାର ଆଗରୁ ଚୋରକେ ଧରି କରି କେନିକେ ଯାଉଛନ୍? ପରମେଶ୍ୱରଙ୍କର ହସ୍ତକେ ଯାଉଛନ୍। ପରମେଶ୍ୱରଙ୍କର ହସ୍ତକେ କାହେଲେ ଗଲେ? ସେଇ ସ୍ଥାନ ସୁରକ୍ଷିତ ସ୍ଥାନ, ଚୋର ଆସିକରି ସେନୁ ହରଣ କରି ନେଇ ନି ପାରେ। ସେ ଯେନ୍ ସ୍ଥାନକେ ଯାଉଛନ୍, ସେ ଯେନ୍ ସୁରକ୍ଷିତ ସ୍ଥାନକେ ଯାଉଛନ୍, ସେନ୍କେ କେନ୍ ମାନକେ ନେଇକରି ଯିବେ? ଯେଉଁମାନେ ଆପଣା ଆପଣାକୁ ତାଙ୍କଠାରେ ସମର୍ପଣ କରିଥିବେ। Praise the Lord. Hallelujah. ତିନିଟା ବିଷୟ ଶୁଣନା। ପହଲା ସେ ତାଙ୍କର ଶତ୍ରୁମାନଙ୍କୁ କ୍ଷମା କଲେ। 2 ନମ୍ବର ବିଷୟ, ଯେଉଁମାନେ ଆପଣା ଆପଣାକୁ ପରମେଶ୍ୱରଙ୍କ ଠାରେ ସମର୍ପଣ କଲେ, ସେମାନଙ୍କୁ ସେ ପାରଦୀଶକୁ ନେବା ନିମନ୍ତେ ପ୍ରତିଜ୍ଞା କଲେ। 3 ନମ୍ବର ବିଷୟ କାଣା? ତାଙ୍କର ଜାଗତିକ ବିଷୟର ଯେନ୍ ରେସ୍ପନ୍ସିବିଲିଟି ଥିଲା ବା ଯେନ୍ ଦାୟିତ୍ୱ ଥିଲା, ସେ ଦାୟିତ୍ୱକେ ସେ ସମ୍ପନ୍ନ କରୁଅଛନ୍ତି। ବାକ୍ୟରେ କାଣା ବୋଲି ଲେଖା ହେଇଛେ ଯେ ପରମେଶ୍ୱରଙ୍କ ଠାରୁ ଆପଣା ମାତା ପିତା କି ପରିଜନ କାହାକେ ବି ଅଧିକ ସ୍ନେହ ନାଇଁ କର, ସତ୍ କଥା, ମାତ୍ର ସେମାନଙ୍କର ଦାୟିତ୍ୱ ସମ୍ପନ୍ନ କରିବାଟା ହଉଛେ ସେମାନଙ୍କର କାମ। ଅବ୍ରାହମ ତାଙ୍କର ଗାଁନୁ ବାହାରି ଆସିଲେ, ମାତ୍ର ସେ ଲୋଟଙ୍କର ଯତ୍ନ ନେଲେ କି ନାଇଁ? ଲୋଟଙ୍କୁ ଗୋଟିଏ ଉତ୍ତମ ସ୍ଥାନ ଦେଲେ କି ନାଇଁ? କାଁ ହେଲା ଯେ ଲୋଟ କିଏ ଥିଲେ ତାଙ୍କର? ତାଙ୍କର ପୁତ୍ରା। Praise the Lord. Hallelujah. ପରମେଶ୍ୱରଙ୍କ ଠାରୁ ଅବ୍ରାହମ ତାଙ୍କର ପୁଅକେ ବି ଅଧିକ ସ୍ନେହ କରୁନଥିଲେ, ତଥାପି ସେ ତାଙ୍କର ପୁତ୍ରାର ବି ଯତ୍ନ ନେଇଛନ୍। ଏଇ ବାକ୍ୟ ଆମକେ ଗୁଟେ କଥା ଶିଖଉଛେ, ଯଦି ବା ଆମେ ପରମେଶ୍ୱରଙ୍କ ନିମନ୍ତେ ବାହାରିଛୁଁ, ଯଦି ଆମେ ପରମେଶ୍ୱରଙ୍କ କାର୍ଯ୍ୟ କରବାର୍ ଲାଗି ଆଗକେ ବଢ଼ୁଛୁଁ, ତଥାପି ଆପଣା ପରିଜନକୁ ଆମେ ପାସରିବାର କଥା ନାଇଁସେ। Praise the Lord. ସେମାନଙ୍କର ବି ଯତ୍ନ ନେବାର ଅଛେ, ଆମର ପରିବାରର ବି ଯତ୍ନ ନେବାର ଅଛେ। ମାତ୍ର ଗୁଟେ ଜିନିଷ ରଖମା ଯେ ପରମେଶ୍ୱରଙ୍କ ଠାରୁ ସେମାନକେ ଅଧିକ ସ୍ନେହ କରବାର ନାଇଁ। ଯେତେବେଳେ ପ୍ରଭୁ ଯୀଶୁ ଖ୍ରୀଷ୍ଟ ମରିୟମକୁ ନାଁ ଧରି କରି ଡାକଲେ, ସେତେବେଳେ କାଣା ହେଲା? ତାଙ୍କର ଭିତରେ ଗୁଟେ ସମ୍ପର୍କ ଯେତେବେଳେ ସ୍ଥାପନ କରାଗଲା, ସେଇ ସମୟରେ ମରିୟମ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ ଚିହ୍ନି ପାରିଲେ। କାଁ ବୋଲି ଚିହ୍ନି ପାରିଲେ? ଗୁରୁ ବୋଲି ଚିହ୍ନି ପାରିଲେ। ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ ପହେଲାନୁ କାହେଲେ ଚିହ୍ନି ନାଇଁ ପାରିଲେ? କାହେଲେ ଚିହ୍ନି ନାଇଁ ପାରିଲେ? ପ୍ରଭୁ ଯୀଶୁଙ୍କର ଲାଗି ଆସିଥିଲେ, ପ୍ରଭୁ ଯୀଶୁଙ୍କୁ ଦେଖିଛନ୍, ହେଲେ ବି ପ୍ରଭୁ ଯୀଶୁଙ୍କୁ ଦେଖି କରି ବି ସେ ଚିହ୍ନି ନାଇଁ ପାରିଲେ। କାଁ ହେଲା ଯେ? ମରିୟମ, ହେତେବେଲୁ କହୁଛେଁ ଗୁଟେ କଥା, ମରିୟମ କାଣା ଖୁଜି ଯାଇଥିଲେ? କାଣା ଦେଖବାର୍ ଲାଗି ଯାଇଥିଲେ? ମୃତ ଶରୀର। ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ଜାଗତିକ ମୃତ ଶରୀର ନିମନ୍ତେ ମରିୟମ ଆସିଥିଲେ, ମାତ୍ର ସେ ଦେଖୁଅଛନ୍ତି ପ୍ରଭୁ ଯୀଶୁ ଖ୍ରୀଷ୍ଟ ଗୁଟେ ନୂତନ ଶରୀର ଧାରଣ କରିଅଛନ୍ତି। ହାଲେଲୁୟା। ଗୁଟେ ମଣ୍ଡଳୀକୁ ଆଜି ଆମେ ଦେଖୁଅଛୁ, ସେଇ ମଣ୍ଡଳୀରେ ଆତ୍ମା ନାହାନ୍ତି। ଆଉ ସେ ମଣ୍ଡଳୀରେ ଦୈନନ୍ଦିନ ଆମେ ପ୍ରଚାର କରୁଛୁ, ଦୈନନ୍ଦିନ ସେ ମଣ୍ଡଳୀକୁ ଆମେ କଥା କହୁଛୁ, ଦୈନନ୍ଦିନ ସେ ମଣ୍ଡଳୀରେ ଆମେ ପ୍ରାର୍ଥନା କରୁଛୁ, ଦୈନନ୍ଦିନ ସେ ମଣ୍ଡଳୀରେ ଆମେ ବାକ୍ୟ ଶୁଣୁଅଛୁ। ଆଉ ଗୁଟେ ଦିନ ଆସଲା ଯେ ସେ ମଣ୍ଡଳୀକେ ଫେର୍ ଆମେ ଗଲା, କାଣା ଭାବି କରି? ଯେ ସେ ଯେନ୍ତା ଲୋକମାନେ ଥିଲେ, କାଏଲ୍ ଯେନ୍ତା ଥିଲେ, ପରଦିନ ଯେନ୍ତା ଥିଲେ, ଆଜ୍ ବି ସେନ୍ତା ଥିଲେ ବୋଲି। ଆଉ ଯେତେବେଳେ ଯାଉଛୁ, ଦେଖୁଛୁ, ଆମେ ସେ ମଣ୍ଡଳୀକେ ଚିହ୍ନି ନାଇଁ ପାରବା। କାଁ ହେଲା ଯେ? ଯେହେତୁ ସେଇ ମଣ୍ଡଳୀ ପରିବର୍ତ୍ତିତ ହୋଇଅଛି। Praise the Lord. କେତେବେଳେ ଗୋଟିଏ ମଣ୍ଡଳୀ ପରିବର୍ତ୍ତିତ ହୋଇଥାଏ? ଯେତେବେଳେ ସେହି ମଣ୍ଡଳୀରେ ପବିତ୍ର ଆତ୍ମା ଆସିଥାନ୍ତି। Praise the Lord. Hallelujah. ଗୁଟେ ଚାଷ ଜମିନରେ ଆପଣ ଯେତେ ଭଲ୍ ବିହନ ବୁଣନ୍ତୁ, ସେହି ଜମିନରେ ଯଦି ପାଏନ୍ ନାଇଁ ଦଉଁ, ତାହେଲେ ସେ ଗଛ ମାନେ ନାଇଁ ହୁଏ, ସେ ଫସଲ ହେବା କେଁ? ନାଇଁ ହୁଏ। ବିନା ପବିତ୍ର ଆତ୍ମାରେ ଗୋଟିଏ ମଣ୍ଡଳୀ କେବେ ମଧ୍ୟ ବୃଦ୍ଧି ପାଇପାରିବ ନାହିଁ। Praise the Lord. Hallelujah. ଯେତେ ବାକ୍ୟ ଶୁଣ ଦିଆଯାଉ, ଯେତେ ପ୍ରାର୍ଥନା କରାଯାଉ, ଯଦି ପବିତ୍ର ଆତ୍ମା ସେଠାରେ ନାହାନ୍ତି, ତାହେଲେ ସେ ମଣ୍ଡଳୀ ସଜୀବ ନୁହେଁ, ସେ ମଣ୍ଡଳୀ ମରି ଯାଇଅଛି। ଆମେ ପଲେଇ ଆମା ରୋମୀୟ ପୁସ୍ତକ ଟିକେ ଅଧ୍ୟୟନ କରିମା। ରୋମୀୟ ତାର 1ର 3 ଆଉ 4 ପଢ଼ମା। ଯେ ଯୀଶୁ ଖ୍ରୀଷ୍ଟଙ୍କର ସୁସମାଚାରକେ ଶୁଣିକରି ଆଜି ଆମେ ଏକତ୍ରିତ ହୋଇଅଛୁଁ, ସେ ଯୀଶୁ ଖ୍ରୀଷ୍ଟଙ୍କର ବିଷୟରେ ପାଉଲ କହୁଅଛନ୍ତି, କାଁ ବୋଲି ଶରୀରରେ ସେ ଦାଉଦଙ୍କର ବଂଶଜାତ, ମାତ୍ର ଧର୍ମମୟ ଆତ୍ମା ସମ୍ବନ୍ଧରେ ସେ କିଏ? ମୃତମାନଙ୍କ ମଧ୍ୟରୁ ପୁନରୁତ୍ଥାନ ଦ୍ୱାରା ଈଶ୍ୱରଙ୍କ ପୁତ୍ର ବୋଲି ଗଣିତ ହୋଇଅଛନ୍ତି। Praise the Lord. Hallelujah. ଶାରୀରିକ ଭାବରେ ମରିୟମମାନେ ଖୋଜୁଥିଲେ, ଦାଉଦଙ୍କର ବଂଶର ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ ମରିୟମମାନେ ଖୋଜୁଥିଲେ। ମାତ୍ର ମରିୟମ କାହାକେ ଦେଖିଲେ? ଧର୍ମମୟ ଆତ୍ମା ପାଇଥିବା ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ ଦେଖିଲେ। Praise the Lord. Hallelujah. ହୋଇଥାଇପାରେ ଆଜି ଆମମାନଙ୍କ ମଧ୍ୟରେ ପବିତ୍ର ଆତ୍ମା ନାହାନ୍ତି, ହୋଇଥାଇପାରେ ଆଜି ଆମେମାନେ ସଜୀବ ନୋହୁଁ। ଯଦି ଆଜି ଆମକେ ଏନ୍ତା ଲୋକମାନେ ଦେଖୁଛନ୍, କିଛି ଦିନ ପରେ ଯେତେବେଳେ ଲୋକମାନେ ଲେଉଟି ଆସବେ, କିଛି ଦିନ ପରେ ଯେତେବେଳେ ଲୋକମାନେ ଦେଖିବେ ଆମକେ, ସେମାନେ ଚିହ୍ନି ନାଇଁ ପାରବାର କଥା। କେତେବେଳେ? ଯେତେବେଳେ ଆମେ ପବିତ୍ର ଆତ୍ମାରେ ପୂର୍ଣ୍ଣ ହେମା। Praise the Lord. ଯେତେବେଳେ ଆମେ ଶକ୍ତିଯୁକ୍ତ ହେମା। ପ୍ରଭୁ ଯୀଶୁ ଖ୍ରୀଷ୍ଟ ନାଁ ଧରିକରି କାହାକେ ଡାକିଲେ? ମରିୟମକୁ ଡାକିଲେ। ଆଉ କାହା କାହାକେ ଡାକିଛନ୍ ବାଇବେଲ ଥି ନାଁ ଧରି ଧରି? ତାର ଆଗରୁ ସେ ଯେତେବେଳେ ସେବା କାର୍ଯ୍ୟ କରୁଥିଲେ, ସେ ସମୟର କଥା। କାହା କାହାକେ ଡାକିଛନ୍? ହଁ, ଶିଷ୍ୟମାନକେ। ପିତରକେ ଡାକଲେ, ଯୋହନକେ ଡାକଲେ, ମାଥିଉକେ ଡାକଲେ, ଆଉ ଗୁଟେ ପୁଠି ଲୋକକେ ଡାକଲେ, କିଏ ସେଟା? ଯକ୍ଷକେ ଡାକଲେ। ଯକ୍ଷକେ ଯେତେବେଳେ ଡାକଲେ, ତାପରେ କାଣା ହେଇଛେ ଯକ୍ଷର ଜୀବନରେ? ନାଇଁ, ପୁରା ଲେଖା ହେଇଛେ ସେନ, କାଁ ବୋଲି? ହଁ, ଯକ୍ଷ ଅବ୍ରାହମଙ୍କର ସନ୍ତାନ ହେଲେ ସେଦିନ। କେତେବେଳେ? ଯେତେବେଳେ ପ୍ରଭୁ ଯୀଶୁ ଖ୍ରୀଷ୍ଟ ତାଙ୍କୁ ଡାକୁଅଛନ୍ତି। ହାଲେଲୁୟା। ପ୍ରଭୁ ଯୀଶୁ ଖ୍ରୀଷ୍ଟ ଡାକବାର ଆଗରୁ ଯକ୍ଷ କାଣା କରୁଥିଲେ? ଗୁଟେ ପ୍ରସ୍ତୁତିର ଜୀବନ କାଟୁଥିଲେ। କେନ୍ତା ପ୍ରକାର ପ୍ରସ୍ତୁତିର ଜୀବନ? ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ ଦେଖବାର ଲାଗି ସେ ଯାଇଥିଲେ। କିଏ ଦେଖବାର ଲାଗି ଯାଇଥିଲେ? ଯକ୍ଷ ସେଦିନ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ ଦେଖବାର ଲାଗି ଯାଇଥିଲେ। ଆଉ ଆଜି କିଏ ଦେଖବାର ଲାଗି ଯାଇଛନ୍? ମରିୟମ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ ଦେଖବାର ଲାଗି ଯାଇଛନ୍। Praise the Lord. Hallelujah. ଯେତେବେଳେ ଆମେ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କ ନିକଟକୁ ଗୁଟେ ପ୍ରସ୍ତୁତିର ଜୀବନ କାଟି ଯାଇଥାଉ, ସେତେବେଳେ ପ୍ରଭୁ ଯୀଶୁ ଖ୍ରୀଷ୍ଟ ଆମକୁ ନାମ ଧରି ଡାକିଥାନ୍ତି। ଆଉ ଯେତେବେଳେ ପ୍ରଭୁ ଯୀଶୁ ଖ୍ରୀଷ୍ଟ ଆମକୁ ନାମ ଧରି ଡାକିଥାନ୍ତି, ସେତେବେଳେ ଆମେ ଅବ୍ରାହମଙ୍କର ସନ୍ତାନ ହୋଇଥାଉ। Praise the Lord. ସେତେବେଳେ ଆମ ଜୀବନରେ ପରିତ୍ରାଣ ଉପସ୍ଥିତ ହୋଇଥାଏ। ସେତେବେଳେ ଆମେ ଆତ୍ମାକୁ ପ୍ରାପ୍ତ ହୋଇଥାଉ। ସେତେବେଳେ କାଣା ହୋଇଥାଏ? ଲୂକ ଲିଖିତ ସୁସମାଚାର ଆମେ ପୁଣି ଥରେ ପଢ଼ମା। ଲୂକ 24ର ତାର 9କେ ପଢ଼ୁ ଟିକେ। ଶୀଘ୍ର ଶୀଘ୍ର ଟିକେ ବାହାର କରାମା। ଲୂକ 24ର 9। ସମାଧିରୁ ବାହୁଡ଼ି ଯାଇ ଏକାଦଶ ଓ ଅନ୍ୟ ସମସ୍ତଙ୍କୁ ଏହି ସବୁ ସମ୍ବାଦ ଦେଲେ। ହଁ, ଯେତେ ବିଷୟ ଘଟଲା, ତାପରେ କାଣା କଲେ ମରିୟମ? ବାହାରି ଗଲେ ସେ ସମାଧିରୁ, ଆଉ ତାଙ୍କର ଶିଷ୍ୟମାନଙ୍କ ନିକଟକୁ ଗଲେ, ଆଉ ସେ କହୁଅଛନ୍ତି କାଁ ବୋଲି ଯେ ଯାହା ଯାହା ଘଟଲା ବା ପ୍ରଭୁ ଯୀଶୁ ଖ୍ରୀଷ୍ଟ ମୃତମାନଙ୍କ ମଧ୍ୟରୁ ଉତ୍ଥିତ ହୋଇଅଛନ୍ତି। କାଣା କହୁଅଛନ୍ତି? ସେ ସୁସମାଚାରକୁ ନେଇକରି ଯାଉଅଛନ୍ତି। Praise the Lord. Hallelujah. ଆମେ ଯେତେବେଳେ ଗୁଟେ ପ୍ରସ୍ତୁତିର ଜୀବନ କାଟିଥାଉ, ତାପରେ ପ୍ରଭୁ ଯୀଶୁ ଖ୍ରୀଷ୍ଟ ଆମକୁ ଡାକିଥାନ୍ତି। ଆଉ ଯେତେବେଳେ ପ୍ରଭୁ ଯୀଶୁ ଖ୍ରୀଷ୍ଟ ଆମକୁ ଡାକିଥାନ୍ତି, ସେ ଆମ ଜୀବନରେ ଆଶ୍ଚର୍ଯ୍ୟ କର୍ମ କରିଥାନ୍ତି, ଆମକୁ ପରିତ୍ରାଣ ଦେଇଥାନ୍ତି, ଆମର ପ୍ରାଣକୁ ସେ ସୁରକ୍ଷିତ ସ୍ଥାନରେ ରଖିଥାନ୍ତି। ଆଉ ଏହି ସବୁ ବିଷୟକୁ କାଣା ବୋଲି କହି ପଠାସନ୍ ଯେ ତୁଇ ଯାଇକରି ଅନ୍ୟମାନଙ୍କ ନିକଟରେ ତାହା କହ ବୋଲି। Praise the Lord. ଅର୍ଥାତ୍ ଯେତେବେଳେ ପ୍ରଭୁ ଯୀଶୁ ଖ୍ରୀଷ୍ଟ ପୁନରୁତ୍ଥିତ ହେଲେ, ତାପରେ ସୁସମାଚାର ବ୍ୟାପିବାର ଆରମ୍ଭ ହେଲା। Praise the Lord. Hallelujah. ସୁସମାଚାର କ'ଣ? ପ୍ରଭୁ ଯୀଶୁ ଖ୍ରୀଷ୍ଟ କ୍ଲେଶ ଭୋଗ କଲେ, ମୃତ୍ୟୁବରଣ କଲେ, ଈଶ୍ୱରଙ୍କର ଇଚ୍ଛାକୁ ସାଧନ କଲେ, ଆଉ ସେ ପୁନରୁତ୍ଥିତ ହେଲେ। ଏଇଟା କାହା ଲାଗି ଆମେ ବିଶ୍ୱାସ କରସୁଁ? ଯେହେତୁ ସେ ପ୍ରତିଜ୍ଞା କରିଥିଲେ ସେ ଚୋରକେ, ଆଜି ଆମକେ ବି ପ୍ରତିଜ୍ଞା କରିଛନ୍। ଯେତେବେଳେ ଆମେ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ ବିଶ୍ୱାସ କର୍ମା, ଆମେ ବି ଦିନେ ପୁନରୁତ୍ଥିତ ହେଇକିନା ସ୍ୱର୍ଗ ରାଜ୍ୟରେ ପ୍ରବେଶ କର୍ମା। Praise the Lord. Hallelujah. ପ୍ରଭୁ ଏ ଛୋଟ ବାକ୍ୟ ଦ୍ୱାରା ଆମ ସମସ୍ତଙ୍କୁ କଥା କହନ୍ତୁ, ବୁଝିବା ନିମନ୍ତେ ସାହାଯ୍ୟ କରନ୍ତୁ। ଆଗାମୀ ଦିନମାନଙ୍କରେ, ଆଗାମୀ ସମୟରେ ଆମେ ସମସ୍ତେ ପବିତ୍ର ଆତ୍ମାରେ ପୂର୍ଣ୍ଣ ହେଉ। ଆମେନ୍। ଆମେନ୍।